रख तम संस्कार रख तम आभिजात्य परंपरा माय डियर ससुर अरे भगवान ओके आर यू अंडरस्टूड अरे मालती तू तो यू एमिति बेटर अंडरस्टूड माय इंग्लिश डियर ससुर ओह नना ओलो बारंबार कहिछि कुकुडांकर जत्न ले कुकुडा आउतनि मो जीवन बरं तू मर जा किछ नै कुकुडा मो पाखर थान कौन हैला मुंह मारी जीबी हाँ। कुकुड़ा तो इधर बची जीवो एबे कुकुडा अंडा दउछन तू अंडा दउ न देले आउ कहूतला साधारण ଆମର ତ କାଲି ମାଛ ଭଜା ହେଲା ଚିକେନ ହେଲା ତେଲ ତ ଚାଲିଛି बुढ़ी के बुझे କଣ ବୁଢୀ लो बोपा। ମୁଁ ବୁଢୀ नाही मावशी आपण नाही मॅडम ଅପା ଅପା, ଆଉ ତ ନାନୀ। ଆଉ ତ ନା କଣ କହୁନୁ ଡାକିବି ଝୁମୁରି ମତେ ଏ ମାର୍କେଟ ରେ ସମେତ ଡାକନ୍ତି ହଁ। ରଙ୍ଗ ନାନୀ ହଁ ରଙ୍ଗ ରଙ୍ଗ ଆଉ କଣ ଡାକିବି ତ ମାଇ ପଜେଇଥିବୁ ଯୋଗ ନିଖି ଦୋକାନ ବନ୍ଦ କର ବେଶୀ କଥାବାର୍ତ୍ତା କରୁଛୁ ଆଚ୍ଛା କାହିଁକି ଷ୍ଟ୍ରାଇକ୍ କରୁଛ ମତେ ଚାଲେ ସୋନିଆ ନାନୀ ପାଖକୁ ଯିବା କଣ? ସୋନିଆ ନାନୀ କହିବୁ ରଙ୍ଗୀ କହୁଥିଲା ହଁ ସିଏ ତମକୁ ଚିହ୍ନିଥବ ଓଏ ଉସ୍କୋ ବୋଲ ଦେନା କଣ ହିନ୍ଦୀରେ କଥା ମଲା କଣ ଟିକେ ଚୁଡ଼ି ବେପାର କରୁଛୁ ବୋଲି ତୁ ଭାବୁଛୁ ମତେ ଶୁଣ, କଣ ମାଉସୀ, ଏଠିକି ଆ କାହିଁ ସଟେ ଠିଆ ହେଇଛୁ ଆଁ? ମାଉସୀ ଶୁଣ ଏଠିକି ଆ ଇଏ ଏରିଆ ଟା ହଉଛି ମୋ- ଏଠିକି ଆ ମୁଁ କେତେ